旁边你买一些不要的，我也送给你。哎，小弟，你买一些不要的，我也送。我就这么个道理，我听在那里。不留了，Madus.
အမတူစစ်အောဖြစ်သွားပြီပဲနော်လိမ့်မလေးချက်ပေါင်းနေဆရာသမီးတွေပဲနော်ဟုတ်တယ်ပဲဘယ်လိုလဲဘယ်ကွေးလဲပြ39ကင်းပါပဲနော်လိမ့်ယူလားလိမ့်ယူလားမင်းဟိုပါလို့ထောင်းလိုက်မင်းပဲထောင်းလိုက်ကဲမင်းလည်းဟိုကနေအားလည်းမတော်ကြောက်တာ။မင်းလည်းမဟုတ်ပြောင်းချင်ဘူး။အဲတင်တဲ့ပဲချလိုက်တော့သွား။ဘောလုံးတခြားကြီးရည်ရွယ်။7 10ပါ။အဲငါပြောငါကြိုက်တော့မင်းလည်းမတော်ဘူး။ကျန်ရည်ပြောတာတော့ရမှာညချောင်း။ဟိုပြန်သွားပြောပြောတော့တယ်ဗျာ။ဟာ။ဒါရပါလား။ကျွန်ဒီတက်ခွင့်နေပါလေတက်ခွင့်ရောကိုကျော်လီဖြစ်ပါလေတက်ခွင့်နေပြပါဘာလို့လဲတက်ခွင့်ကိုကျော်လီပါဟေးတက်ခွင့်လူမိုက်ကိုကျော်လီကတက်ခွင့်နေတော့ဒီဘက်မှာတက်ခွင့်လူမိုက်ရောက်နေနော်တက်ခွင့်လူမိုက်ရဲရောင်ရဲရောင်ဟုတ်တယ်ဘုရားကတက်တယ်ဟေးရဟဲ့ရဲချာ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 ခွဲခွဲချာချာမတူ7 over ရဲရဲကိုကျော်လီရဲတရားနဲ့ပဲကာ7 over ပါနော်ကလေးလေးစားပြပါအလူပေးတရေပြည့်ဆိုရတယ်နော်ဆရာလေးကတော့လျှောက်လူတွေပေးနေရနည်းနေမျိုးလေမရောလေရတဲ့အောင်မဖဲ့ဘူးလို့ရှိရနေထိုင်လဲထိုင်မင်းတို့ကလေသားပြောရတော်တင်ပွဲကမလို့စေမရှိသေးဘူးနော်အတော်အချစ်ရပဲဖြက်ဖြက်လျှောက်နေကွာလည်းနဲ့ပါရင်တရားတက်လိုက်လို့အမ7 8ပါဆရာလေးစားပေးပါနော်ကိုယ်တော်လေးကျွတ်မယ်နော်ကိုကျော်နဲ့အေးဩပါနော်ကျောင်းဆရာရစ်ချင်းနေတာကောင်းနေပြန်နော်အဲဟဲ့တောင်ကျောင်းရေးရအောင်လားလေဘေးကဟေ့ကတောင်ကျောင်းမတော်ရေးရအောင်လားလို့ရေးရရကိုကျော်နေရဆော်နဲ့ပြက်သွားလာတယ်ဟုတ်တယ်ဗျတောင်ကျောင်းမတော်တယ်ဟုတ်မှာတောင်ကျောင်းရေးရအောင်လားအဲထည့်ဝင်လိုက်တယ်ဘာမှတောင်ကျောင်းမတော်ရေးရအောင်လားထည့်ဝင်လိုက်ရေးရနိုင်ပါအသေးကကိုကျော်နေပါไอ้ไหนมาไหนไอ้บาไหนไอ้บาစားပြီးချိန်ပါဗျာနော်အမှတ်အဲ့နိုင်ပါနိုင်ပါဆရာလေးစားပြီးပါဗျာနော်哎你好稍微吃吗哪一把人哦哪一把没有我们注意啊ဝေးပါလေဆရာလေးစားပစ်အဲ့နိုင်ပါပါဗျအမတ်တူ9 all ဖြစ်သွားပြီဗျနော်9 all ပါ
他们那看到吧，不看到我把那刚刚的。啥被拆吗？买多难哦吧呀，喏。下来了，广告来收来，广告来收来吧呗。啊，收住了，下来了，盘不着，木点不着，下来两块地不着。五块毛一个。别的，别的，别的。在哪个？十里的麦子吧，来呀！十里沙贝派没吃吧？哪一家嘛？沙贝吃吗？让我带着去。都来了，都来了。来奶吗？奶干嘛？啥被吃吗？还被把狼给买了？下里了，没得说的，谁跟那狼住一块？啥被吃？来奶吗？那下来回去，下来，下来，走，下来走。阿西娃嘛，他吹转的。下来没接盘，没等那个没接盘，现在没拿，没钱抢嘛，对吧？来呀，好嘛，看你呢，来嘛，来呀。哎，那我就三锅了。买完呢，你知道吧？下来了。对，南区的，然后下来一千多包了嘞，没拿吧？没可以呢。阿铁伯，我们那边写呢，阿铁伯。苗里格拉里罗呢，宝贝。啥位车吗？Nine, two, two, nine, ma. Quay cô sai mình là vậy. Câu ít hai đấy, câu ít hai cô bông này đi mà nó cho nó bông tiền đấy.昨天说的那什么嘞？你们讲完了，老马回去。来来来，来来来。江姐不来吧？来呀！江姐，今天我们用了个我给你来了。今天是还不要平衡，就那嘛，要下来，来一个，到到吧要下来，等下回来来要。
I'm not doing you well. Hope, Nima. Wait. Huh? Don't look me out here. Hello, who are you? เออมาเลยเนาะเอาเลยมาว่ามาพูดอะเลนเนี่ยเปลี่ยนไอ้เลนเปิดเลยอ่ะตะตุ้มมาอูล่ะหนองค้าสิโอตีล่ะหนองค้าสิจนเราตีป่ะเนาะไหนป่อยมาไหนป่อยมา อะไรกูไปเนี่ยไม่รู้ไม่รู้กูไปเนี่ยนี่ไม่ใช่เลยซ้ําไม่จ้ะแล้วปล่อยมาคลีโลตะมัดตะบาดเนาะนิดตรงเลยสอชาไปบาดเนี่ยเมียมะเนี่ยสอแน่ๆนี่พี่ว่ะกูก็ได้นี่ไม่ใช่ลืมเอาเนี่ยว่ะ เบื่อด้วยเบื่อไอ้เนี่ยไปอยู่เยอะน่ะไปแล้วบ่ตรงนั้นกูขึ้นมาก้องๆเนาะมิงลาบากูเล่นเราชิมกับมันนี่มันขัดอะไรไม่ได้ตัวเราพี่นี่พี่ส่งมาบ่อีกเนาะดีบัวก็ เสียเลยด้วยเนาะอนัยยาฉิดตัวเราผิดไปแล้วเนาะเอ้ยเจ้าเสียดีบัวมา 50 เรายอมออกมาดิ